ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ବାବୁ ଗୋ। ମାଇ ଗୋ। କାଣା କହୁଥିବ? ରାଧା ମାଇ ଗୋ। ସତେ। ଧନ ଗୋ, କହ ସିନ୍ଦୁର ଜନମ ମା, ମା, ରାଧା ମାଇ ଗୋ। ହାୟ, ହାୟ। ମୋର ରାନୀ ରେ। ସତେ। ମୋର ସୁନା ଗୋ, କହ ସିନ୍ଦୁର ଜନମ। କାହାଠାରୁ ସିନ୍ଦୁର ହେଲା ଜନମ? ଆହା। କେଉଁଠାରୁ ସିନ୍ଦୁର ହେଲା ଜନମ? ସତେ। ରାଧା ମାଇ ଗୋ, ସୁନା ଗୋ, ବ୍ରତ ଦେଲା କିଏ ପୁଣ? ଏ ମୋର ଧନ ରେ, ମୋର ସୁନା ଗୋ, ଅଳଙ୍କାର ସବୁ ମାନ। ହଇ କି ରାଧା ମାଇ। ହଇ କି ବାପ ଧନ। ତୁମେ ତ ବିବାହିତା ସ୍ତ୍ରୀ ଗୋ ମାଇ। ସେଥିର୍ ପାଇଁ ତ ତମକୁ କହୁଛେ ତମ ଘରକେ ପଲେଇ ଯାଅ ବୋଲି କରି। ମାଇ ଗୋ, ତୁମେ ଯେନ୍ ମଥାରେ ଧାରଣ କରିଛ ସିନ୍ଦୁର, ସିନ୍ଦୁରଟା ପ୍ରକୃତରେ କେନ ଜନ୍ମ ହେଲା? ଆଚ୍ଛା। ତାର ଅଲଗା ବର୍ଣ୍ଣ ନାଇଁ କରି ଲାଲ ବର୍ଣ୍ଣ କେନ୍ତା ହେଲା କହବ? ପୁଣି କେତେ ଜାଗାରେ ବିବାହିତା ମା ମାନେ ଧାରଣ କରବାର କଥା। ହେ ସିନ୍ଦୁର କଲିଆ କେ ଯେ ନାଇଁ ହେଲା କି ହଲଦିଆ କେ ଯେ ନାଇଁ ହେଲା, ଶାଗୁଆ କେ ଯେ ନାଇଁ ହେଲା କି ଧୋବ କଲର କେ ଯେ ନାଇଁ ହେଲା। ଏତେ ଡିଜାଇନ କେ ମାରିଛ ତୁମେ? ଏ, ମୁଇଁ ଡିଜାଇନ ବାଲା। ମାଇ ଗୋ, ଯେହେତୁ ମା ମାତା ମାନେ ବସିଛନ୍, ମାନେ ନାରୀ ଶିକ୍ଷାର କଥା ଏକା ତମକୁ ପଚରେଛେ, ସିନ୍ଦୁର କେନ ଜନ୍ମ ହେଲା କହବ, ଲାଲ କେନ୍ତା ହେଲା କହବ, ଆଉ ବିବାହିତ ଜାଗାନେ ଲଗାବାର କଥା, କେଦି ଲଗାବାର କଥା, କେନ୍ ସମୟରେ ଲଗାବାର କଥା, କେନ୍ତା କରି ଲଗାବାଟେ, ବସି କରି ସେ ଲଗାବ, ଶୁଇ କରି ସେ। ମାଇ ଗୋ, ଆଉ ଗୁଟେ କଥା ଗୋ ଧନ, ତ କେତେ ଜାଗାରେ ଲଗାବାରଟା ସେନର ନାଁ ମାନେ ବି ତ ଥିବା, କାଁଥି ଲାଗି ଧାରଣ କରଛ, ଇ ସିନ୍ଦୁରର କଥା ଟିକେ କହ। ଆଚ୍ଛା, ମୁଇଁ ପିଲାକେ ନାଇଁ ଜାନିକରି ପ୍ରଶ୍ନଟେ କଲି। ହଏ ଗୋ। ଭଲ୍ କେ ହେଇଥିବେ ବୋଲିକରି। ହଁ, ହଁ। ସେମାନେ ପୁଣି ମତେ ପଚରୁଛନ୍। ଆଚ୍ଛା, ମୋର୍ କଥା ଯଦି ମୁଇଁ କହିଦେବି, ତମର ଘରକେ ପଲାବ ତ? ଇଆ ଆମର କଲା ବଦନ। ହଁ, ହଁ। ଇଆ ଆମର କଲା ବଦନ। ଇ ମୋର୍ ମଥାର ସିନ୍ଦୁର କହୁଛ ସୁନ ଗୋ, କଲା କାନୁ କଲା ବଦନ। ବାବୁ ଗୋ। ମାଇ ଗୋ, ଧନ ଗୋ, ସୁନା ଗୋ। ଇ ମୋର୍ ମଥାର ସିନ୍ଦୁର କହୁଛ ସୁନ ଗୋ, କଲା କାନୁ କଲା ବଦନ। ବାବୁ। ମାଇ ଗୋ। ଆଗୋ ଆଦି ରଜରୁ ତ ଜାତ ଗୋ, ବାବୁ ସିନ୍ଦୁର ବୋଲି ଶୁଣାତ। ଯେତେବେଲେ ପାଣି, ପବନ, କୀଟ, ପତଙ୍ଗ, ଜୀବ, ପରମ କେହି ନଥିଲେ, କେହି ନଥିଲେ। ସବୁ ଏଇଟା ଜଳମୟ ହେଇଯାଇଥିଲା। ସେହି ସମୟରେ ସର୍ବପ୍ରଥମେ ଆଦି ଏବଂ ଅନାଦି ଜନ୍ମ ହେଲେ। ଏବଂ ଶୂନ୍ୟ, ଶୂନ୍ୟ। ଆଦି ହେଉଛନ୍ତି ଯେ ମାତା ଏବଂ ଅନାଦି ହେଉଛନ୍ତି ଯେ ପିତା। ପିତା। ଆଦି ମାତା ଜନ୍ମ ହେଇକରି ସର୍ବପ୍ରଥମେ ଆଦି ମାତା ରଜବତୀ ହେଇଥିଲେ। ରଜବତୀ ହେଲେ। ତାଙ୍କର ରଜ ଯେତେବେଲେ ବସୁଧାରେ ପଡ଼ିକରି ଶୁଖି ଯାଇଥିଲା, ଶୁଖିଗଲା। ଆଦି ମାତାଙ୍କୁ ସେ ରଜରୁ ହିଁ ସିନ୍ଦୁରଟା ଜନ୍ମ ସିନ୍ଦୁର ଜନ୍ମ ହେଲା। ସେଥିପାଇଁ ସିନ୍ଦୁର ଲାଲ ବର୍ଣ୍ଣ ହେଇଥିଲା। ଲାଲ ବର୍ଣ୍ଣ ହେଲା। ଆଗୋ ଆଦି ରଜରୁ ତ ଜାତ ଗୋ ବାବୁ ସିନ୍ଦୁର ବୋଲି ଶୁଣାତ। ହଁ, ହଁ। ବ୍ରାହ୍ମଣ ଦେଲେ ଗୋ ମୋର୍ ବାସୁତା, ବ୍ରାହ୍ମଣ ଦେଲେ ମା ମୋର୍ ବାସୁତା। ଇ ସବୁ ଅଳଙ୍କାର ତୁମେ ଜାଣ ଗୋ ମୋର କଲା ବଦନ। ବାବୁ ଗୋ। ମାଇ ଗୋ, ସୁନା ଗୋ, ରାନୀ ଗୋ। ଏ ତୁମେ ଫେରି ଯା ତୁମ ସଦନ ଗୋ ମୋର ମନ ମୋହନ। ସିନା ଆଦି ମାତାଙ୍କର ରଜରୁ ଜନ୍ମ ହେଲେ, କିନ୍ତୁ ଆଜିକାଲି ତ ମା ମାନେ ସିନ୍ଦୁରକେ ଯେନ୍ତା ବ୍ୟବହାର କରୁଛନ୍, ମୁଇଁ ଯାହା ଦୁଇ ନୟନେ ଦେଖିଛେ ସେଟା ଇ ସଭା ମଧ୍ୟରେ ଆଜି ପଦେ କଥା କହବି। ନନିଲ, ମା ମାନେ କେନ୍ତା କରସନ୍ ଜାଣିଛ? କେନ୍ ମା ମାନେ ମାଚିସ୍ ଖାଡ଼ିରେ ସିନ୍ଦୁରକେ ଲଗେଇ ଦେସନ୍, କେନ୍ ମା ମାନେ ବାଢ଼ୁନ୍ କୁଟିରେ ସିନ୍ଦୁରକେ ଲଗେଇ ଦେସନ୍, କେନ୍ ମା ମାନେ ଖିଲା ଗୁଟେ ଗୁଟେ ଧରିକରି ସିନ୍ଦୁରକେ ଧାରଣ କରିଦେସନ୍। ଏ ମା, ମୋର୍ କନିଆ ବିଡ଼ି ନେ ଲଗାସନ୍ ଯେ କେନ୍ତା ଅଛେ? ବିଡ଼ି ଥି କାଏଁ କରି? ଗୋଲ ହେବା ବୋଲି। ଆଜି କହିଦେବ ତମର କାନିଆକୁ। ବୋଇଲେ ସିନ୍ଦୁରକେ ଶାସ୍ତ୍ରରେ କବି ପ୍ରମାଣ ଦେଲେ। ହେ ବୋଲି ଗୋ। ଆମର ଇ ପାଞ୍ଚଟା ଆଙ୍ଗୁଠି ହଉଛି ପଞ୍ଚ ପାଣ୍ଡବ। ପଞ୍ଚ ପାଣ୍ଡବ। ପଞ୍ଚ ପାଣ୍ଡବ ଭିତରେ ଶ୍ରେଷ୍ଠ ହଉଛନ୍ତି ନକୁଳ। ହଁ, ହଁ। ଇ କନିଷ୍ଠ ଆଙ୍ଗୁଠି ସିନ୍ଦୁରକେ ଧାରଣ କରବାର କଥା। ହଏ ଗୋ। ତ ସିନ୍ଦୁରକେ ଧାରଣ କଲା ସମୟରେ ମା ମାନେ, ଏଇଟା ଗୋଟେ ନାରୀ ଶିକ୍ଷା କଥା। ହଁ। ତୁମେ ବି ଜୁଆନ ଟୁକେଲ ମୋର କଥା ଧ୍ୟାନ ଦେଇକରି ଶୁଣ। କହ, କହ। ତମେ ଖଟି ରଟି ଗଲେ ତମକୁ କାମ ଆସେ। ହଁ, ହଁ। ଯେତେବେଲେ ଆମେ ସିନ୍ଦୁର ଧାରଣ କରସୁଁ, ହଏ। ଦର୍ପଣ ଦେଖିକରି, ଆଇନା ଦେଖିକରି ଧାରଣ କରସୁଁ। ହଁ, ହଁ। ତ କୌଣସି ପୁରୁଷ ପିଲା ଯଦି ପଛଆଡ଼େ ଥିବେ, ହଁ, ହଁ। ସେଇ ସମୟରେ ସିନ୍ଦୁରକେ ଧାରଣ କରବାଟା ନୁହେଁ। ନାଇଁ ସେ। ସେଟା ଗୋଟେ ଅଶୁଭ ଲକ୍ଷଣ ମାନେ। ଅଶୁଭ ଲକ୍ଷଣ। 2 ନମ୍ବରରେ ଯେତେବେଲେ ମା ମାନେ ଗାଧି ପାଧି କରି ଆସନ୍, ହଁ, ହଁ। ଆଉ ସିନ୍ଦୁରକେ ହଡ଼ବଡ଼ିରେ ବାଲଟା କଞ୍ଚା ଥିଲା ସମୟରେ, ଓଦା ଥିଲା ସମୟରେ ସିନ୍ଦୁରକେ ଧାରଣ କରସନ୍, ସେଟା ଗୋଟେ ବି ଅଶୁଭ ଲକ୍ଷଣ। କଞ୍ଚା ଥିଲେ ବି ଲଗାବାଟା ନେସେ। ହଁ। ହେନ୍ତା ତ ବାଦଲିଆ କଲା ଦିନେ ଟୋଟାଲି ସିନ୍ଦୁର ଲଗାବାଟା ନେସେ ନା। ଦେଖ, କେତେ ସୁନ୍ଦର କଥା ଶିଖିଛ ବଡୁ। ହଁ, ଠିକ ଅଛି, କହିଦେମୁ, ହେ ବାବା। ହଁ, ହଁ। ବାବୁ ଗୋ। ହଁ, ହଁ। ତାପରେ 3 ନମ୍ବରରେ ଆଜିକାଲି ମା ମାନେ ତ ଫ୍ୟାସନ ଜମାନା, କଲି ଯୁଗ ତ ଜାଣିଛ। ଫ୍ୟାସନ ଜମାନା। ବୋଇଲେ ଇନେ ଟିକେ ନ ମା'କେ ସିନ୍ଦୁର ମାଙ୍ଗରେ ଭରସନ୍। ପାନ ପତ୍ର। ଅବିବାହିତା ସ୍ତ୍ରୀ କହେସନ୍। ହଁ। ନିଜର ସ୍ୱାମୀ ପାଇଁ ସ୍ତ୍ରୀ ଯଦି ଯେତେ ଲମ୍ବା ପର୍ଯ୍ୟନ୍ତ ସିନ୍ଦୁରକେ ମାଙ୍ଗରେ ଭରି ପାରେ, ଭରି ପାରବି, ସେତେ ସ୍ୱାମୀର ମଙ୍ଗଳ ହେସି। ହଁ, ହଁ। ଏଗୋ, ଇ ଆମର ବାବୁ ଲୋକେ ବୁଢ଼ାବା ବୁଦ୍ଧି କରୁଛନ୍। କାଣା ପରା? 70 ଟଙ୍କା ହେଲା ନା ସିନ୍ଦୁର ଡବା। 3 ଦିନେ ଖଲାସ କରିଦେବେ ବେଲେ ଇ ପରିବାର ସେ ଚଲାସୁ କି ସିନ୍ଦୁର ଘେନି ଘେନି ସେ। ନାଇଁ, ନାଇଁ, ତମର 70 ଟଙ୍କା ବଢ଼େଇ ଗଲା। ଆଉ ତମର ସ୍ୱାମୀ, ତମର ସ୍ତ୍ରୀ ତମର ମଙ୍ଗଳ ଚାହିଁବେ, ଏଟା ବଢ଼ ନାଇଁ ହେଲା। ବୋଇଲେ ଯେତେ ଲମ୍ବା ଲଗାଲେ ହେତେ ବଡ଼। ସ୍ୱାମୀର ମଙ୍ଗଳମୟ। ତାହେଲେ କାଲକେ 1.5 କେଜିଆଟା ନେଇଦେମି। ଆର୍ ମୋର୍ କାନିଆକେ କହେମି ଯେ, ଇ লগନ ଲଗାବା ଯେ, ଲଗାବା ଯେ, ଏନ୍ତି ପୁରା ଛିଙ୍ଗଲେ ଦେବା ଯେ। ସିନ୍ଦୁରକେ ପାଞ୍ଚଟା ଜାଗାତି ଧାରଣ କରସନ୍ ମା ମାନେ। କେନ୍ କେନ୍ ଜାଗାନେ? ସର୍ବପ୍ରଥମେ ମାଙ୍ଗରେ ଯେନ୍ଟା ଭରସନ୍, ସେଟା କହେସନ୍ ପତି। ପତି ଲାଗି। 2 ନମ୍ବରରେ ମଥାରେ ଯେନ୍ଟା ଲଗାସନ୍, ହଁ, ହଁ। ସେଟା କହେସନ୍ ସତୀ। ସତୀ। 3 ନମ୍ବରରେ ଭଗବାନକେ ପୂଜା ଅର୍ଚ୍ଚନା କରି ସାରଲା ପରେ ଗଲାରେ ଲଗାସନ୍, ସେଟା କହେସନ୍ ଭକ୍ତି। 4 ନମ୍ବରରେ ଯେତେବେଲେ ଆମକୁ ଚତୁର୍ଥ ବୟସ ବୁଢ଼ା ବୁଢ଼ୀ ହେଇଯିମା, କର୍ଣ୍ଣମନ୍ତ୍ର ଦୀକ୍ଷା ନେବାର ଲୋକ ନେସନ୍, ଦୀକ୍ଷା ନେଇ ସାରଲା ପରେ ଚନ୍ଦନ ଏବଂ ସିନ୍ଦୁରକୁ କର୍ଣ୍ଣରେ ମଧ୍ୟ ଲଗେଇଥିସନ୍। ହଁ, ହଁ। ସେଟା କହେସନ୍ ଦୀକ୍ଷାତି। ଦୀକ୍ଷାତି। ଆଉ 5 ନମ୍ବରରେ ନିଜର ସ୍ୱାମୀର ମଙ୍ଗଳ ପାଇଁ ଶଙ୍ଖାରେ ଟିକେ ଦେଇକରି ଭଗବାନକେ କାମନା କରସନ୍ ଯେ ଇ ଶଙ୍ଖା ସିନ୍ଦୁର ମୋର୍ ବଞ୍ଚି ରହୁ, ଇ ଶଙ୍ଖା ସିନ୍ଦୁର ଘେନିକରି ମୁଇଁ ବୈକୁଣ୍ଠକେ ଯିବି ବୋଲିକରି ଶଙ୍ଖାରେ ଟିକେ ଲଗାସନ୍, ସେଟା କହେସନ୍ ଶଙ୍ଖାବତୀ। ଏନ୍ତା କରି ପାଞ୍ଚଟା ଜାଗାକେ ସିନ୍ଦୁରକେ ଧାରଣ କରସନ୍। ଯାର୍ ମୁହେଁନେ ଟୋପେ ମାଛି, ସେ ଲୋକକେ କହୁଛନ୍ ବାଛି ବାଛି। ଛୋଟା କଥାଟେ ମୁଇଁ ପଚରିଥିଲି ଯେ ପିଲା ମତେ ପ୍ରଶ୍ନ କରୁଛନ୍। ପିଲାକେ ଆଜି ମୁଇଁ ଛାଡ଼େ ନାଇଁ ତ। ଆଜି ମା ବାପା ଠାନୁ ତାଙ୍କର ବଂଶ ଉଚଲେ ଆନବି, ହଁ। ରାଧିକା ବୋଇଲେ ମୋହନ ଶୁଣ। ହଁ, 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 ହଁ। କହିଦେବ ବାପ ଗୋ ପୂର୍ବ ଜନମ ଯେ ମୋହନ ଶୁଣ। କେଉଁ ପାପ କରିଥିଲେ ତୁମର ମାତା ପିତା, ବନ୍ଦୀ ଘରେ ହେଲ ଗୋ ଜଗତ କରତା ଯେ ତୁମର ମାତା ପିତା। ହଇ କି ବାପ ଧନ। କଲା କାହ୍ନୁ। ହଇ କି ରାଧା ମାଇ ଗୋ। ବ୍ୟାସ। ଆଜ୍ଞା, ଦାଦାରଟା ବି ହେଟା ବି କହମା, ତମରଟା ବି କହିଦେମା। ଆଗ ପିଲାକେ ତ କେଚଡ଼ା ଶୀତଲ। ତମେ ସ୍ୱୟଂ ନାରାୟଣ ଭଗବାନ ଶ୍ରୀ।